จม่าหนูตายาเลิกษาไปสิเดี๋ยวเช่นอันนี้น้องว่าจม่าหนูตายไล่คู่เลยจม่าคลีเนี่ยบ่ตัวไล่คู่เลยคู่วิโรจน์เปลี่ยนอะไรเช่นจม่าซีบีบาร์เลยซีเซ่ก็ส่งคู่เลยเช่นจม่าซีเดียซีบีบีโรยคลีเดียตัวยาวเนี่ยซีเย่มีอะไรส่วนน้องคลีเดียจม่าเนี่ยทว่ากันไปเช่นที่เอาเท่าเราเลิกษาเนี่ยส่วนเราเสมาบีบาร์เช่นมีตาดูว่ามีอะไรขามีจ้าเราแต่ข้าจะเลี้ยงเจ้าเช่นเนี่ยต้องอยู่ต้องยาไปข้าจะได้เช็ดทางกูเราไม่ยาไปเลย กูเดียวเท่าคู่เราพอเราจะจำรู้แต่บิลล์เลยเสมาพี่บ่าวมีตาดูว่ามีอะไรขามีจ้าเราแต่เนื้อเอ็นซีก็แต่ตอนคู่กงเซนัวแต่ดอแต่ตอนคนนั้นตอนเรามาเสมาพี่บ่าวเลยแต่ข้าจะเลี้ยงเจ้าเช่นละไอ้เราคนประมาณนั้นไม่ใช่เลยเราจำรู้ใครทำไมไม่ใช่เลยเดี๋ยวเลี้ยงพี่บ่าวเลยคุณส่วนเช่นมีตาจำไม่เหมือนกันนะปุ๊บสูบ่าวเลยหนูจะเข้ากับมีตาหัวพี่ประธมาเราพี่อะไรเช่นคู่พี่บ่าวเรา พี่อะไรจ้าตัวพี่จ้าตัวพี่ตัวสายเนี่ยไปพี่ด่าเราพาเราไม่ติดเสกันเราจะเข้าตัวพี่อะไรบ้างเลยตัวพี่อะไรคุณน้าบ้านยาเรามาพี่อะไรนะวะมาพี่อะไรตัวแล้วนี่มึงก็หนูจะมาเลยเดี๋ยวมาส่งเลยเช่นโมเรียนยาดีมันมาปั๊มมันลดได้ปุ๊บตู้คู่ไปได้หาไปจะมาลดได้เดี๋ยวไปส่งเลยเช่นหนูจะมาพี่ยาดียาวนาลูกกงเงี้ยยาวนาลูกโกโก้ดีเกาบีโร่ทูบีโร่ยาวนาลูกจะมาเล่าบ้างเลยโมเรียนมาจ้าเราจะมาพ่อแม่มาเล่าไหนเบาเราเล่า
အဲ့ဒါကျမကလေးတွေနဲ့အခုလိုပေါ့နော်အစင်လည်းမပြေပါဘူးပေါ့ခုအမျိုးသားရဲ့ဟုတ်ကဲ့မပြေပြေအောင်တော့လိုပဲရှာကြံပြီးလောက်ကန်စားရပါတယ်ကလေးတွေလည်းကြောင်းထားခြင်းပါတယ်ဒါပေမဲ့လည်းစီဝါရေးမပြေလေတဲ့အခါမျိုးကြတော့မထားနိုင်ပါဘူးမကြတော့လေမှတ်ပုံတင်နေပါလေမရှိဘူးဆိုတာအရင်တည်းကမရှိတာလားဘယ်လိုမျိုးလဲဟုတ်ကဲ့အရင်တည်းကမရှိတာမအရင်တည်းကမရှိတာမလုပ်ဖြစ်တာပေါ့ညီမအရင်တော့ကမိဘလက်ထက်တုန်းကဆိုလို့ရှိရင်ညီမကအိမ်မမအိမ်ကူလောက်ပါတယ်အိမ်မော်လောက်ပါတယ်အဲ့ရနေညီမမိဘတော့လောက်ကြွေးတာပါအဲ့ရနေပြီးရွာပြန်ရင်းနဲ့ပဲညီမအိမ်အောင်ကြတာအိမ်အောင်ကြပြန်တော့လေဟိုနေရာရှိရဒီနေရာရှိရနဲ့အဆင်မပြေတဲ့အခါမျိုးကြတာအဲ့လိုရှိရတာရှိပါတယ်အဲ့လိုရှိတဲ့အခါမျိုးကြတာမှတ်ပုံနဲ့ဆိုရလားမရိုက်ဖြစ်ပါဘူးလောက်နဲ့တော့ဒီကဲဘာဟုတ်ကဘာဟုတ်နဲ့ကုတ်လိုက်လို့နှက်သွားတာပေါ့ซารีอ่ะไอ้เอาอยู่ได้หมอชุมาရှင်ชินชินบลูยောက်ล่ะเลยสรเอาไอ้มาจ้ะတော့ညီမတို့ยောက်ขมาเนี่ยနေပါတယ်ยောက်ขมาเนี่ยနေอ่ะနေပြီไอ้ยောက်มาจ้ะတော့ဒီလိုအလုပ်ပါညာမရှိဘူးရှင်ยောက်มาจ้ะတော့ဆန်ဆက်มาစဘာထမ်းရတယ်ဆန်ဆက်มาစဘာထမ်းရပါတယ်ခါကြတော့ဆန်ဆက်ကမိုးရင်းပဲဆိုလို့ရှင်ဆန်ဆက်ကဝင်ငွေမကောင်းပါဘူး2000ရတာမျိုးရှိတယ်3000ရတာမျိုးရှိပါတယ်အားကြမ်းမိုးဒီရောက်ဆိုပြီးတော့ဒီရောင်မျိုးတက်လာတာပါမိသားစုလိုက်ပထမတက်လာတော့ညီမတို့ကဟိုလှိုင်းတာပဲမှာပါ
လိုင်းသားဘက်မှနေညီမတို့ကြောက်ခိုင်းမှကြောက်ထမ်းပါတယ်အဲ့မှာကျတော့သူကအစာရင်ယောဂဖြစ်တာနဲ့အဆင်မပြေတာညီမတို့ခါဒီဘက်ကိုပြန်ရွှေ့လာတာပါဒီဘက်ကိုရွှေ့လာတော့ပထမတော့ညီမတို့ခက်ခဲအများကြီးတွေ့ရပါတယ်အိမ်မရှိဘူးပေါ့မိုက်ဘက်ကနေပြီးတော့မှတဆင်အဲ့လိုပါပဲအဆင်မပြေပါဘူးမပြေတော့တခါဒီရက်ခွက်ကအုတ်ချုပ်မှုကညီမတို့ကိုအဆင်မပြေလို့ရှိရင်သူမျိုးကမြင်ခါပေးမယ်အိမ်ဆောက်ပေးမှဆိုသူရက်ခွက်တမှာအလူလိုက်ခံပါတယ်အလူခံပြီးညီမတို့စန်တဲ့ပေးပါတယ်စီလဲပေးပါတယ်သူလူခံပေးတာပါနောက်ပြီးအိမ်မီလာစာလတစ်တောင်းနဲ့6လစာလဲစပေါ်တင်ပေးပါတယ်မဟုတ်ဆိုကိုကအိမ်မငှားတော့ကြောင့်မလို့အိမ်လာစာမပေးရတော့ဘူးပေါ့ရှင်အခုဆိုရင်အိမ်လာစာအများကြီးတက်တာပါတယ်စားဖို့တောက်ဖို့အတွက်ပို့ပြီးထွက်လာတာပေါ့ဒါပေမဲ့လည်းအခုကကုန်စိမ်းတော့မတရားတက်နေတော့ကြောင့်မလို့တင်းတနေ့ပူရှာတာနဲ့အိမ်စိမ်းတွေကမကမိပါဘူးဖြစ်